ໂອເຄຄັບຜົມ ທັກທາຍສະບາຍດີເນາະ. ຄລິບນີ້ເຮົາຊິມາປ່ຽນຈໍໂທລະສັບມືຖື ຍີ່ຫໍ້ Vivo T10 ຈໍແຕກ ແຕກຈັບເລີຍ. ຈໍໄດ້ສັ່ງມາແລ້ວເນາະ ນີ້ຄືຈໍໃໝ່ ຈໍໃໝ່ນະ. ອຸປະກອນຂອງແຖມມານີ້ ມີພີນກະຈົກ ກາວໄຂຄວນ ດຶງດູດ ອຸປະກອນມາຄົບ. ຕໍ່ໄປເຮົາກໍຊິມາທຳການປ່ຽນເລີຍ ປ່ຽນເອງນະ ຄລິບນີ້ປ່ຽນເອງ. ຄືເຮົາກໍຕ້ອງແງະຝາຫຼັງອອກ ເອົາຝາຫຼັງອອກໃຫ້ໄດ້ ແຕ່ຕົວນີ້ມັນຊິຫຍຸ້ງຍາກຈັກໜ້ອຍເນາະ ແມ່ນ ຕ້ອງຄ່ອຍໆແງະອອກ. ຈາກນັ້ນເຮົາກໍແງະຕົວນີ້ອອກອີກເນາະ ກາວໃນຈໍຕິດກັບຫຼອກ. ຈາກນັ້ນເຮົາເອົາມາໝູນນັອດອອກເລີຍ ນັອດນ້ອຍໆນີ້ ອອກໃຫ້ເບິດເລີຍ. ນີ້ຊິມາລອງປ່ຽນເບິ່ງເນາະ ຄິດວ່າໜ້າຊິໄດ້ຢູ່ນະ ປ່ຽນເອງ ມາລອງເບິ່ງເນາະ. ເພາະຄລິບນີ້ມັນອາດຊິຍາວ ຕັດຕໍ່ເປັນຊ່ວງເນາະ. ເຮົາຊິມາເອົານັອດອອກກ່ອນ. ນັອດນ້ອຍໆ ການປ່ຽນນີ້ກໍຕ້ອງມີ ລະມັດລະວັງເນາະ ບໍ່ໄປຖືກສາຍແພສາຍຫຍັງມັນຂາດເສຍຫາຍໄດ້. ໂອເຄ ເອົານັອດອອກໃຫ້ເບິດກ່ອນເນາະ ນັອດຫຼາຍຢູ່ ເປັນ 10 ກວ່າໂຕເລີຍ. ໂທລະສັບເຄື່ອງນີ້ມີປະກັນຢູ່ນະ ເພາະວ່າຍັງບໍ່ໄດ້ແກະໃໝ່ ມາຫຼິ້ນຈໍແຕກກ່ອນນີ້ ເພາະວ່າຍັງບໍ່ໄດ້ກະດາດຫຍັງໃຫ້ມັນຕິດຢູ່ນະ ເພາະວ່າຮ້ານມັນກໍຢູ່ໄກ ບໍ່ຕ້ອງໄປ ຊື້ມາປ່ຽນເອງ. ເຄື່ອງນີ້ຍັງບໍ່ໄດ້ໄປສ້ອມທາງໃດເນາະ ແກະເອງເລີຍ ຕອນແລກນີ້ສ້ອມເອງເລີຍນີ້ ເພາະວ່າກະດາດກໍຍັງບໍ່ໄດ້ແກະນະ. ມີປະກັນຢູ່ເລີຍ ປະກັນຫຍັງຢູ່ ແຕ່ນີ້ເຮົາແຕກເອງເນາະ ຕ້ອງສັ່ງມາສ້ອມເອງເລີຍ. ຫຼັງຈາກທີ່ເຮົາເອົານັອດອອກເບິດແລ້ວເນາະ ກໍຕ້ອງມາຄ່ອຍແກະຕົວນີ້ອອກອີກ ລະມັດລະວັງເນາະ ຖ້າບໍ່ລະວັງນີ້ຂາດໝົດເລີຍ. ຕ້ອງເອົາສາຍແພນີ້ອອກ ແບັດເຕີຣີນີ້ ມັນຖອດໄດ້ທຸກຢ່າງເລີຍ. ຫຼັງຈາກນັ້ນກໍເອົາແບັດອອກກ່ອນເນາະ ແບັດນີ້ກໍສຳຄັນ ເພາະວ່າກາວມັນແໜ້ນ ມັນຕິດແໜ້ນ ຕ້ອງໃສ່ແນວແຖມມາແງະອອກ ແໜ້ນເນາະ ກາວໃໝ່ໆນະ. ນີ້ ຂັ້ນຕອນແບັດເຮົາກໍລະວັງ ເພາະວ່າແນວໄປຈິ້ມຖືກແບັດນີ້ ລະເບີດເລີຍ ຊິລະເບີດ. ເພາະວ່າສຽງນີ້ ຕອນນີ້ອາດຊິເບົາເນາະ ເພາະວ່າຕອນຖ່າຍອັດຄລິບກາງຄືນເນາະ ຕອນຍາມເວັນນະບໍ່ມີເວລາເລີຍ. ເບິ່ງແບັດເຮົາວາງໄວ້ກ່ອນເນາະ ບໍ່ຕິດໄວ້ຄືນ ດຽວກາວມັນຊິແຫ້ງ. ນີ້ ຕໍ່ໄປຕົວເປັນຈໍອອກວ່າ ສາຍແພຈໍຕົວນີ້ເນາະ ກໍຖອດອອກເລີຍ. ແພຈໍຈະເປັນຕົວນີ້ ຄ່ອຍໆ ນີ້ ມັນຖອດໄດ້ທຸກສິ່ງທຸກຢ່າງນະ. ເອົານີ້ອອກກ່ອນ ນີ້ ມັນສອດເຂົ້າມາໃນນີ້ເນາະ ແຍກຊິ້ນສ່ວນແລ້ວບັດນີ້ ມັນກໍບໍ່ໄດ້ມີຫຍັງຫຼາຍເນາະ ມັນກໍແຕກ ເບິ່ງໄດ້ທົ່ວໄດ້. ນີ້ຈໍແຕກ ນີ້ຈໍສັ່ງມາໃໝ່ເນາະ ນີ້ ມາເບິ່ງຄືກັນບໍ່ ນີ້ ຕົງລຸ້ນເລີຍເນາະ. ນີ້ໃໝ່ ນີ້ເກົ່າ ໂອເຄ ວາງໄວ້ກ່ອນ. ຂັ້ນຕອນຕໍ່ໄປເຮົາຕ້ອງມາລອງຈໍເບິ່ງເນາະ ຈໍເຂົ້າແລ້ວແບັດເຂົ້າ ວ່າມັນຕິດບໍ່. ເອົາແບັດເຂົ້າໄປເລີຍ ຫຼືວ່າຊິລອງເທສຈໍໃໝ່ເນາະ ເພື່ອວ່າມັນບໍ່ໄດ້ ຕ້ອງຊື້ມາໃໝ່ ເຮົາຕ້ອງເທສຈໍເບິ່ງກ່ອນ ກ່ອນເຮົາຊິປະກອບເຂົ້າ. ລອງເປີດຄືເບິ່ງວ່າຕິດບໍ່. ມັນບໍ່ແໜ້ນ ໂອເຄຄັບຜົມ ໂອເຄ ຕິດ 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 ນີ້ໄງ ເຮົາຕ້ອງເທສກ່ອນເນາະ ວ່າຈໍມັນນີ້ ນີ້ຄືຈໍໃໝ່ເນາະ ກ່ອນເຮົາຊິປະກອບທຳຄວາມສະອາດ ເຮົາເທສຈໍມັນກ່ອນ. ນີ້ ໃໝ່ອ່ຽມເລີຍ ໂອເຄ ຕໍ່ໄປເຮົາກໍຕ້ອງທຳຄວາມສະອາດ ໃສ່ກາວນີ້ ຂັ້ນຕອນຕໍ່ໄປ. ຂັ້ນຕອນນີ້ເຮົາຕ້ອງທຳຄວາມສະອາດຄືທິນເນີເນາະ, ຖ້າບໍ່ມີທິນເນີ ແອລກໍຮໍກໍໄດ້ ແອລກໍຮໍນີ້ ໃຫ້ເຮົາໃສ່ທິນເນີລ້າງ ທິນເນີ ທິນເນີ. ເຊັດຄາບກາວກະຈົກເນາະ ຕົວເກົ່າອັນນີ້ມັນຕິດນະ ຄາບກາວນີ້ ເອົາໃຫ້ສະອາດເລີຍນີ້. ອໍ ດຳຕຶງ. ຫຼັງຈາກທີ່ເຮົາທຳຄວາມສະອາດເສັດແລ້ວເນາະ ທິນເນີເຊັດໃຫ້ແຫ້ງ ຕອນນັ້ນເຮົາກໍຕ້ອງໃສ່ກາວລອບໆ ຕາມຮອຍເກົ່ານີ້. ໂອເຄ ດຽວເຮົາໄປໃສ່ກາວກ່ອນ. ຫຼັງຈາກທີ່ເຮົາໃສ່ກາວລອບໆເນາະ ມາໃສ່ເຈາະເຂົ້າໄປເລີຍ. ນີ້ ດີລີດໜ້ອຍໜຶ່ງ. ໂອ້ ກ້ອງມົວ ເບິດທັງໝົດ. ຕ້ອງມາໃສ່ແຜ່ຈໍເຂົ້າໄປຄືເກົ່າ. ຈາກນັ້ນເຮົາກໍໃສ່ແບັດເຂົ້າໄປຄືເກົ່າ. ແບັດທີ່ເຮົານະ ຄວາມຈຸເທົ່າໃດແບັດ? 5000 ມິນລີແອມເນາະແບັດນະ. ຈັບຍັດເຂົ້າໄປ ໃຫ້ມັນຢູ່ຄືເກົ່ານີ້. ກາວໜຽວ. ຕິດກະຕິກໄວ້ຄືເກົ່າ. ເບິ່ງໃຫ້ມັນແໜ້ນເນາະ ທຳມະດາເປີດເຄື່ອງບໍ່ໄດ້. ຈາກນັ້ນກໍປິດຝາຂອບຕົງນີ້. ຈາກນັ້ນກໍໃສ່ນັອດເຂົ້າໄປຄືເກົ່າ ໝ່ອງເກົ່າ ມີຈັກນັອດກໍໃສ່ໝົດເລີຍ ບໍ່ໃຫ້ມັນເຫຼືອເລີຍ. ດຽວເຮົາມາໃສ່ນັອດໃຫ້ຄົບກ່ອນເນາະ. ຈາກທີ່ເຮົາໃສ່ນັອດແລ້ວເນາະ ກໍຕ້ອງໃສ່ຝາຫຼັງເຂົ້າໄປເລີຍບາດນີ້. ທຸກຂັ້ນຕອນຕ້ອງລະມັດລະວັງເນາະ. ຖ້າບໍ່ຢ່າງນັ້ນ ມັນອາດຊິມີຫັກເສຍຫາຍ ສາຍແພຂາດ ເຮົາຊິປ່ຽນເອງນີ້. ໂອເຄ ນີ້ໃສ່ຝາເຂົ້າໄປຮຽບຮ້ອຍ. ອັນນີ້ເຮົາກໍຕ້ອງມາເປີດເຄື່ອງເບິ່ງເນາະ ຕິດບໍ່ ວ່າຊິເປັນຈັ່ງໃດ ໄດ້ຫຼືບໍ່ໄດ້. ນີ້ ໂລໂກ້ຂຶ້ນມາແລ້ວ ລີບໂກ້. ຈາກທີ່ເຮົາປ່ຽນໃໝ່ເນາະ ໃສ່ໜັງຢາງນີ້ລັດໄວ້ ລັດໄວ້ ໃຫ້ກາວແຫ້ງແລ້ວຄ່ອຍໃສ່. ນີ້ເນາະ ນີ້ເຮົາຊິມາລອງເທສເບິ່ງກ່ອນເນາະ. ນີ້ ນັ້ນແຫຼະ. ໄປເຊັກເບິ່ງແອນດຣອຍ ເປັນແອນດຣອຍຫຍັງເນາະ ຂອງວີໂກ້ນີ້. ໄປເບິ່ງຂ້າງໃນມັນກ່ອນ ກ່ຽວກັບໂທລະສັບເວີຊັນແອນດຣອຍ 11 ເນາະ. ນີ້ຍັງບໍ່ໄດ້ອັບເດດຊອບແວເລີຍ. ຄືອຸປະກອນ T10 ນີ້ ໝາຍເລກຊອບແວອີເມວມັນນີ້. ເປັນໄລ ໂອເຄ ໃຊ້ໄດ້ຄືເກົ່າເນາະ. ນີ້ ມາ ຜູ້ໃດຢາກປ່ຽນຈໍ ຄິດລາຄາບໍ່ແພງ ເປັນກັນເອງ ໃໝ່ອ່ຽມເລີຍ. ນີ້ເກົ່າ ໃຊ້ບໍ່ໄດ້ແລ້ວ ລົງຖັງຂະຫຍະ ຮຽບຮ້ອຍ.